हेलो फ्रेंड्स गुड मॉर्निंग वेलकम करछि आम चैनल राकेश 143 ब्लॉग्स को आपण भावुवे आज ता ब्लॉग को मु केमती स्टार्ट कली कहीं से आज से तो अच्छी घरे हेले ताकू न जणे कि आज मु ता ब्लॉग्स को स्टार्ट कर देछि। आज आम बाहर जो माँ रामचंडी को पीठ को जावाई तो एत दिन पर माँ को डोरी लगी एबे तो रिसेंटली आम जाइलु यही मासे पूर्वर बट पुणी थोड़े माँ को डोरी लगे जहाँ हूँ आज बर्तमान एबे मु आसिकी खंडता गाँव में पहुँच जाइए। एबे मु आसिकी खंडता गाँव में पहुँच गली मुझे राजू को लेकिन जीवी तो आपण मैंने वीडियो को फास्ट लास्ट जाए देखु स्किप जमा भी करें ठीक अच्छे तो चलते देखा मुझे राजू को धरिकी जीवी आमर सानू बाबू आउ निकू दिन जाक सांतरापुर अच्छा तो आम टे गले पेट्रोल टी मो गाड़ी पड़ो तापर आम बाहर नादेरा तो चलतु देखा आपण मैंने वीडियो को फास्ट लास्ट देखु एंजॉय करूँ तो चलतु जीवा। You keep open up your heart to me. Let me in. Hello guys, good morning. तो राजू आउ निकू मो गाड़ी धरिकी जाऊँगी तुम राज अभी एवं मुझे अभी गाड़ी जाऊँ तो चलते जीवा। तो फाइनाली आम NH राशि पहुँची गलु नेशनल हाईवे जातीय राजपथ। आपण मैंने आसिले भी देखिए एपट साइड बहुत डस्ट एरिया रोचे डस्ट ही डस्ट केवल डस्ट आपन को खाली डस्ट ही डस्ट देखा आ कि नहीं। तो फाइनाली भी देखिपार मोर बाम पार्श्वर अच्छी नादरार गेट यही गेट देकी आमको जीवार अच्छी तो चलतु जीवा एवं माँ रामचंडी को दर्शन करवा चलतु। तो फाइनाली निको और राजू आसिक आम पाखे पहुँची गला तो चलते एवं जीवा माँ को दर्शन करवा। तो आपण मैंने देखिपे ये प्राय लोक पिकनिक तो आपण मैंने चाहिए जदि ये पिकनिक आसीपारे माँ रामचंडी मंदिर नादरा
ଏଠି ତ ଆଉ ଗୋଟେ ବି ଅଛି ମକର ଯାତ୍ରା ସ୍ପେଶିଆଲ। ତ ଲୋକମାନେ ମକର ଯାତ୍ରା ସହିତ ପିକନିକ୍ର ମଜା ନେଉଛନ୍ତି। ତ ଆପଣମାନେ ବି ଚାହିଁଲେ ଆସିପାରିବେ ଏବଂ ଏନ୍ଜୟ କରିପାରିବେ। ତ ଏଠି ଆପଣମାନେ ଯେତେବେଳେ ବି ଏଣ୍ଟ୍ରି କରିବେ ପ୍ରଥମେ ଏଠି ବାମ ପଟେ ପାର୍ଶ୍ୱରେ ଅଛି ମାନେ ଆପଣଙ୍କର ଗୋଡ଼ ହାତ ଧୁଆଧୁଇ କରିବେ, ତାପରେ ଭୋଗ ଧରି ମାଆଙ୍କୁ ଦର୍ଶନ କରିବେ। ତ ଚାଲନ୍ତୁ ଆମେ ବି ଯିବା ଏବଂ ଗୋଡ଼ ହାତ ଧୋଇଁକି ମାଆଙ୍କୁ ଦର୍ଶନ କରିବା। ଚାଲନ୍ତୁ। ए सानो कुआडे जाऊ तुझे भोग भोग କିଛି ନବନି ଭୋଗ ଭୋଗ କିଛି ନବନି ଭୋଗ ଆଣିବୁନି କିଛି ନାହିଁ ଖାଲି ପଳେଇ ଯାଉଛ ଖାଲି ସେ ତ ଖେଳିବା ପାଇଁ ଗଲାନି କୁଆଡେ ଆଇଛ ସବୁ ଆସ ଏଠିକି। ତ ମକର ଯାତ୍ରା ସ୍ପେଶାଲରେ ଆପଣମାନେ ଦେଖୁଥିବେ ପୁରା ରାମଚଣ୍ଡୀ ମନ୍ଦିର ପୁରା ଗୋଟେ ମାହୋଲ ଅଲଗା ପ୍ରକାର ଅଛି। ତ ଦେଖୁଥିବେ ପୁରା ଟେଣ୍ଟ ଫେଣ୍ଟ ପୁରା ଧୂଆଁମୟ ହେଇଯାଇଛି। ଚାଲନ୍ତୁ ମନ୍ଦିର ଆଗକୁ ଯିବା ଏବଂ ମାଆଙ୍କୁ ଦର୍ଶନ କରିବା। ପାଣି ଭିଡ଼ା ତା ବିଷୟ ମଜା ରେ ଦକ୍ଷିଣ ପାର୍ଶ୍ୱରେ ମନ୍ଦିର ଦର୍ଶନ କରି ମନ୍ଦିର ଦର୍ଶନ କରିବେ। ଉତ୍ତର ପାର୍ଶ୍ୱରେ ମା ରାମଚଣ୍ଡୀ ସମସ୍ତଙ୍କର ଦୁଃଖ ହାରିଣୀ ମା ଜଗତ ଜନନୀ ସୀତାରାମଚଣ୍ଡୀ। ତ ମାଆଙ୍କ ମନ୍ଦିର ପାଖରେ ବ୍ରାହ୍ମଣୀ ନଦୀ ଯାଇଛି। ତ ଆପଣମାନେ ଆସିଲେ ବି ବ୍ରାହ୍ମଣୀ ନଦୀର ଏନ୍ଜୟ କରିପାରିବେ। ତ ଏଠି ପୁରା ଭ୍ୟୁ ପୁରା ଅଲଗା ପ୍ରକାର ଆପଣମାନେ ଦେଖିପାରୁଥିବେ। ପୁରା ଭ୍ୟୁ ଅଲଗା ପ୍ରକାର ଲାଗୁଛି। 3 କିଲୋମିଟର ଗଲା ପରେ ଯାଇନି ବୁଡ଼ିବାକୁ ପଡ଼ିବ ନା 3 କିଲୋମିଟର ମାପି ନୁନ୍ ଦେଖ ତାପରେ 3 କିଲୋମିଟର କ୍ଲିନ୍ ନାହିଁ ହେଇପଟେ ବୋଲା ତମ ରାଜୁ ନିକୁ ନିକୁ ଚାଲ
ବାବା ଆମର ଯାଉଛନ୍ତି ଦର୍ଶନ କରି। ନବଗ୍ରହ ଖାଇଦେବା କ'ଣ ଯିବା ଗୋରି ଯିବା ହିଆଡ଼େ କୁଆଡ଼େ ଯିବା କରିବ ଯାଉ ଆଗ ଦେଖିକି ନାଇବା ନହେଲେ ବାହାର ମୁଣ୍ଡିଆଟା ମାନେ ନେବା ଆଉ କ'ଣ କରିବା ସିଆଡ଼େ ଯାତ୍ରା ଯାତ୍ରା ଭଳିଆ ଆଉ ଯାତ୍ରା ପିଲ ଯାଉ ଦେଖୁ ଦେଖାଡ଼ି ପିଲ ବୁଲି ନା ଏଇଟା ତ ପୁରା ଏଇଭଳିଆ ରଥଯାତ୍ରା ଭଳିଆ ପିଲିଆ କେଡ଼ି ଯାତ୍ରା ଛେଳି ଯାତ୍ରା ଦେଖିଲ ଆସି ଆମେ ପହଞ୍ଚିଗଲୁ ଶିବ ମନ୍ଦିରରେ ଏବଂ ଠାକୁରଙ୍କୁ ଦର୍ଶନ କରିବା ପଟେ କେତେ ବଦଲୁ ତ ରହି ধমই নেবি নি তো ছাড় জিরো হবে কেন ছাড়ে
ହବନି ମୋ ଏଇଟାରୁ ମାଲ 30 ଟଙ୍କା ହଉନି ହବ ମୋ ହଉନି 30 ଟଙ୍କା ଚେଞ୍ଜ ଦେ दे 10 20 ଟଙ୍କା ଦେବି କିଛି ଯେଉଁ ମୁଁ କରିନି ମୁଁ ଖାଲି ମାଇଲି ତୁ ଆଗରେ ମାଇଲି ବୋଲେ ତୁ ଯଦି କରିଦେଲେ କରିଦେବ ନା ଆଉ
କିଛି କିଣିବୁନି ତ ପାଖରେ ବୁଲୁନି चूड़ी नजर चूड़ी फ्रांसी चूड़ी राजस्थान चूड़ी खानदानी चूड़ी सुकुन टेस्ट खाइयो